ଗୁଟେ ରାଜ୍ୟସ୍ତରୀୟ ଅଲ୍ ଇଣ୍ଡିଆ ସିଡ୍ୟୁଲ୍ କାଷ୍ଟ ଫେଡେରେସନର ଏଠି ଗୋଟେ ସମ୍ମିଳନୀ ହଉଛେ। ଏଇ ସମ୍ମିଳନୀର ସମସ୍ତ ବିଚାରଗଣ, ବାମସେଫର, ବିଏମପି, ବିଭିନ୍ନ ସଂଗଠନର ଆସିଥିବା ଅତିଥିଗଣ ଏବଂ ଆମର କଳାହାଣ୍ଡି ଜିଲ୍ଲାରୁ ବି ଅଲ୍ ଓଡ଼ିଶା ସିଡ୍ୟୁଲ୍ କାଷ୍ଟ ଫେଡେରେସନରେ ଆସିଥିବା ସଭାପତି ଠାରୁ ଜିଲ୍ଲାର କାର୍ଯ୍ୟକର୍ତ୍ତାଗଣ ଏବଂ ରାଜ୍ୟସ୍ତରୀୟ କାର୍ଯ୍ୟକର୍ତ୍ତାଗଣ, ସମସ୍ତଙ୍କୁ ସପ୍ରେମ ଜୟ ଭୀମ। ଟିକେ ହାତରେ ଉଠେଇ କରି କହବାକେ ପଡ଼ବା ଆମକେ, ହାତ ଉଠେଇ କରି। ଗୋଟେ ଜୟ ଭୀମ ବୋଲବାଟା ପୁରା ସବୁ ଲୋକର ହାତ ଉଠବାର ଅଛେ। ପୁରା ରାୟଗଡ଼ା ଜିଲ୍ଲା ପୁରା ଦୁଲକିବାର ଅଛେ। ସମସ୍ତଙ୍କୁ ସପ୍ରେମ ଜୟ ଭୀମ। ଆଉ ଥରେ ସମସ୍ତଙ୍କୁ ସପ୍ରେମ ଜୟ ଭୀମ। ପୁରା ଏଇଟା ହଉଛେ ଏକତା, ଗୁଟେ ବାବା ସାହେବର ଇତିହାସକେ ଆମେ ତାକେ ଯଦି ପୁନରୁଦ୍ଧାର କର୍ମା, ଆଜି ସଂଗଠନକେ All India Scheduled Caste Federation ହଉ କି ସିଡ୍ୟୁଲ୍ କାଷ୍ଟ ଫେଡେରେସନର କଥା ହଉ, 1942 ମସିହାରେ ଏଇଟା ସ୍ଥାପନ ହେଇଥିଲା ଡକ୍ଟର ବାବା ସାହେବ ଆମ୍ବେଦକର। ଆଉ ଆଜି ବାମସେଫ ମାଧ୍ୟମରେ ବି All India Scheduled Caste Federation କରିଛନ୍। ଗୋଟେ ଜାତି ଅଛେ, ତ ଜାତିର ନାଁରେ ଗୋଟେ ବି ସଂଗଠନ ରହିବାର ଆବଶ୍ୟକତା ଅଛି। କଳାହାଣ୍ଡିରେ ମଧ୍ୟ ଯେତେବେଲେ ଆମର କୋଭିଡ-19 ଚାଲିଥାଏ, ସେ ସମୟରେ ବିଭିନ୍ନ ଆଟ୍ରୋସିଟି ଗୁଡ଼ାକ ଘଟୁଥାଏ। ସେଠି ବାଧ୍ୟ ହେଇକିରି ଆମେ ଗୋଟେ ଡମ୍ ସମାଜ କି କୌଣସି ଅନ୍ୟାନ୍ୟ ସମାଜ ନାଇଁ କରି କରି ଗୋଟେ ଅଲ୍ ଓଡ଼ିଶା ସିଡ୍ୟୁଲ୍ କାଷ୍ଟ ଫେଡେରେସନରେ ଆମେ ନାମିତ କଲୁ। ଏବଂ କଳାହାଣ୍ଡି ଜିଲ୍ଲାର ଆପଣମାନେ ଜାଣିଥିବେ ଯେ କନକ ନିଆଲର ଘଟଣା, ସାରା ରାଜ୍ୟର ଯେତେ ବି ସଂଗଠନ ଅଛେ ସମସ୍ତଙ୍କୁ ଡାକିଥିଲୁ ଏବଂ ଗୋଟେ ମହାରାଲି ହେଇଥିଲା ଯେ କନକ ନିଆଲ ଜଣେ ଦଶମ ଶ୍ରେଣୀ ଛାତ୍ରୀ, ତାଙ୍କେ ନ୍ୟାୟ ମିଲବା ଲାଗି ପ୍ରତ୍ୟେକ ସଂଗଠନର ଲୋକ ଏବଂ କଳାହାଣ୍ଡିରେ ବି ଆମର ବାମସେଫର, ବିଏମପିର ବହୁତ ସଂଗଠନ, ବିଏସପି ଠାରୁ ସବୁ ସଂଗଠନ, ବହୁଜନ ସଂଗଠନ ଏବଂ ବହୁଜନ ଜଷ୍ଟିସ ଫୋରମ ବୋଲିକରି ଆମେ କରିଥିଲୁ ଏବଂ ସେଠି ବହୁତ ସମାବେଶ ହେଇଥିଲେ। ଆଜି ବି ଦେଖୁଛେଁ, ନିହାତି ଭାବରେ ଗୋଟେ ସାରା ରାଜ୍ୟର ଯେନ୍ମାନେ ସମାଜର ସଂଗ୍ରାମ କରୁଛନ୍, ସମାଜକେ ଆଗେ ନେବା ଲାଗି ଚାହୁଁଛନ୍, ସେମାନେ ସ୍ୱାର୍ଥପର ନୁହେଁ। ସେ କେବଳ ସମାଜ କେମିତି ଗୋଟେ ଗାରିମା ସମାଜ ହେବା, ଗୋଟେ ଶାସକ ସମାଜ ହେବା, ତାର୍ ଲାଗି ଆପଣମାନେ ଆସିଥିବାରୁ, ଓଡ଼ିଶାର କୋଣ ଅନୁକୋଣରୁ ଆସିଥିବାରୁ, ମୋ ତରଫରୁ, ମୋ ଅଲ୍ ଓଡ଼ିଶା ସିଡ୍ୟୁଲ୍ କାଷ୍ଟ ଫେଡେରେସନର ମହାସଚିବ, ମୋ ତରଫରୁ ଆପଣମାନଙ୍କୁ ପୁନର୍ବାର ଜୟ ଭୀମ ଜଣାଉଛେ। ଜୟ ଭୀମ। ତ ଆଜି ମତେ ବାବା ସାହେବର କଥାକେ, ଗୋଟେ ଇତିହାସକେ ମନେ ପକାଇବାକୁ ପଡ଼ସି ଯେ ଯେତେବେଲେ ବାବା ସାହେବ ସମ୍ବିଧାନ ସଭାକେ ଯିବାର ଥିଲା, 1946ରେ ଯେତେବେଲେ ସମ୍ବିଧାନ ସଭା ଡିସେମ୍ବର 9ରେ ଡକାଯାଇଥିଲା ଏବଂ ତା ପରବର୍ତ୍ତୀ କାର୍ଯ୍ୟରେ ସମ୍ବିଧାନ ସଭାକେ ଯିବା ପାଇଁ ବାବା ସାହେବକେ ନିର୍ବାଚିତ କରବା ଲାଗି କଂଗ୍ରେସ ଅଣ୍ଟା ଭିଡ଼ିଥିଲା ଯେ ବାବା ସାହେବ କେମିତି ନିର୍ବାଚିତ ନାଇଁ ହେବେ, ଯାହାକେ ଆମେ ଗାନ୍ଧୀ ଠାରୁ ନେହେରୁ, ସର୍ଦ୍ଦାର ବଲ୍ଲଭ ଭାଇ ପଟେଲ, ଅନେକ ଲୋକ ଥିଲେ ଯେ ବାବା ସାହେବକେ ଦରୱାଜା ତ ଦରୱାଜା, ଖିଡ଼କି ଯେନ୍ଟା କି ଝରକା ବି ତାଙ୍କେ ଖୋଲା ନାଇଁ ଯାଇପାରେ। ତ ଏଇ ଭଳିଆ ପ୍ରତିବନ୍ଧକରେ ବାବା ସାହେବ ଆମ୍ବେଦକର ଇ ସିଡ୍ୟୁଲ କାଷ୍ଟ ଫେଡେରେସନ ନାଁରେ ସେ ବଙ୍ଗାଲକେ ଯାଇଥିଲେ। ସେ ମହାରାଷ୍ଟ୍ର, ମଧ୍ୟପ୍ରଦେଶରେ ଲଢ଼ବାର କଥା, ସେ ବଙ୍ଗାଲକେ ଯାଇଥିଲେ। ଏ ବଙ୍ଗାଲର ଲୋକ, ମୁସଲିମ ଲିଗର କଥା କୁହାଯାଉଛେ, ଆଜି ଯଦି ମୁସଲିମ ଲିଗ ନାଇଁ ଥିତେ ଏବଂ ଆଦିବାସୀ ସେମନକେ ବାବା ସାହେବ ଆମ୍ବେଦକର ଏତେ ବଡ଼ ଜ୍ଞାନୀ, ତାଙ୍କେ ନିମନ୍ତ୍ରଣ କରିଥିଲେ ସେଠିକେ ଏବଂ ସିଡ୍ୟୁଲ କାଷ୍ଟ ଫେଡେରେସନ ସହିତ ତାଙ୍କର ଆଲାଏନ୍ସ ହେଲା ଏବଂ ଫରିଦପୁର, ବରିସୁର, ଝୁଲନାରେ ବାବା ସାହେବ ଆମ୍ବେଦକର ନିର୍ବାଚିତ ହେଇକରି ଗଲେ। ଯେତେବେଲେ ନିର୍ବାଚିତ ହେଇକରି ଗଲେ ବାବା ସାହେବ ଆମ୍ବେଦକର ସମ୍ବିଧାନ ସଭାକେ, ବଜ୍ର ପଡ଼ିଗଲା ଯେ ବାବା ସାହେବକେ କେନ୍ ଆଡ଼େ ରୋକି ନି ପାରଲୁ। ତାପରେ କଂଗ୍ରେସର ଲୋକ ଚିନ୍ତନରେ ପଡ଼ି ଯାଇଥିଲେ ଏବଂ ବାବା ସାହେବ ନିର୍ବାଚିତର ଭୟରେ ପାକିସ୍ତାନ ଅଲଗା ହେଇଗଲା, ସାଙ୍ଗେ ସାଙ୍ଗେ ରାତାରାତି ଅଲଗା ହେଇଯାଇଛି। ଚିନ୍ତା କରନ୍, ପାକିସ୍ତାନ, ବାଂଲାଦେଶ ପରବର୍ତ୍ତୀ ସମୟରେ ହେଲା, ପାକିସ୍ତାନ ବିଭାଜନ ହେଇଗଲା, ବାବା ସାହେବକେ ନିର୍ବାଚିତ ସମ୍ବିଧାନ ସଭାକେ ଯିବାଲେ। ଆମର୍ ଲୋକକେ କେନ୍ ପ୍ରକାର ଅଣଦେଖା କରାଯାଉଥିଲା, ଯେନ୍ ମାନେ କଥାକଥିତ କଂଗ୍ରେସର ଯେନ୍ ମାନେ ନେତା ଥିଲେ କି ଯେନ୍ ମାନେ ଏବେ ଭଗୁଆଧାରୀ ନେତାମାନେ ଥିଲେ, ସେମାନେ କେତେ ଭୟ କରୁଥିଲେ ଡକ୍ଟର ବାବା ସାହେବ ଆମ୍ବେଦକର। ତ ଯେତେବେଲେ ସେ ଗଲେ, ତ ବିଭାଜନ ହେଇଗଲା, ପାକିସ୍ତାନ ବିଭାଜନ ହେଇଗଲା, ବାଂଲାଦେଶକେ ଲଗେଇଦେଲେ ପାକିସ୍ତାନରେ ଏବଂ ସେଠି ବାବା ସାହେବକେ ବଞ୍ଚିତ କରିଦେଲେ। ହେଲେ ସମ୍ବିଧାନ ଲେଖବାରଟା କୌଣସି ଲୋକର ପାଖେ ହେତେ ଦମ ନାଇଁ ଥାଇ। ବାବା ସାହେବ ବହୁତ ଦୁଃଖ କଲେ, ଯେନ୍ ସମାଜ ଲାଗି ମୁଇଁ ବିଲଙ୍ଗସ୍ କରୁଛେଁ, ମୁଇଁ ଯଦି ସମ୍ବିଧାନ ସଭାକେ ନାଇଁ ଯିବି, ତାହେଲେ ବହୁତ ଅସୁବିଧା ହେବା ମୋର୍ ସମାଜ ପାଇଁ। ମୁଇଁ ବ୍ରିଟିଶକେ ଫେର୍ କହବାକେ ପଡ଼ବା ବଏଲେ, ଯାଇକରି ବି କହିଛନ୍ ଏବଂ 3 ମାସ ହେଇଗଲା, ସେମାନେ କୌଣସି ସମ୍ବିଧାନର ପ୍ରସ୍ତୁତି ନାଇଁ କରିପାରିଲେ। ଯେନେ ପୁନାରେ ବାରିଷ୍ଟର ଜୟଶଙ୍କର ନାୟକ ସେ ପାକିସ୍ତାନକେ କାଏଁ ବିଭାଜନ କଲେ ବୋଲିକରି ଇସ୍ତଫା ଦେଲେ ଏବଂ ସେ ଇସ୍ତଫା ଜାଗାରେ ବାବା ସାହେବକେ କଂଗ୍ରେସ ଫେର୍ ମୁଣ୍ଡ ନୁଏଲା ଏବଂ ବାବା ସାହେବ ଆମ୍ବେଦକରକେ ସେଠି ଡାକିକରି ସେନେ ନିର୍ବାଚିତ କଲେ ଏବଂ ବାବା ସାହେବ ଡ୍ରାଫ୍ଟିଂ କମିଟିର ଚେୟାରମ୍ୟାନ୍ ହେଲେ ଏବଂ ସମ୍ବିଧାନ ଲେଖିକରି ଆଜି ସାରା ବିଶ୍ୱକେ ପରିଚିତ ଦେଲେ। ଆଜି ଯେନ୍ ମାନେ ଦଲିତ, ପତିତ, ଯେନ୍ ମାନେ ଅଛୁଆଁ ଭେଦଭାବ ହେଇକରି ରହିଛନ୍, ସେ ଲୋକମାନଙ୍କର ଏବଂ ସାଧାରଣ ଜନତା ବି, ST, SC, OBC ଭାଇମାନକେ ଯଦି କିଏ ସମ୍ବିଧାନ ଦେଇଛନ୍, ସେଟା ଡକ୍ଟର ବାବା ସାହେବ ଆମ୍ବେଦକର। ସେ ଅଛୁତ ଜାତିର ହେଲେ ବି ସବୁ ଜାତିର ଲୋକକେ ମୁଖ୍ୟ ସ୍ରୋତକେ ଆଣବାର୍ ଲାଗି ଯେନ୍ ପ୍ରୟାସ ଚଲେଇଥିଲେ, ସେଟା ସମସ୍ତେ ଅନୁଭବ ହେବାର କଥା, ଅନୁସରଣ କରବାର କଥା। ଆମେ ଯଦି ବର୍ଷା ପାଣି ହଉଛେ, ବର୍ଷା ପାଣି ଇଆଡ଼େ ସିଆଡ଼େ ପଲେଇ ଯାଉଛେ, ଯଦି ସେ ପାଣିକେ ଯଦି ଆମେ ଛେକି ପାରମା, ଗୋଟେ ଜାଗାରେ ନେଇ ପାରମା, ତାହେଲେ ନଦୀ ବନ୍ଧ ହେଇଯାଇ ପାରବା। ସେଥିର୍ ଲାଗି ଆମର ଭାଇମାନେ ଇଆଡ଼େ ସିଆଡ଼େ ନେଇ ଯାଅନେ। ଆଜି ଗୋଟେ ପ୍ରୟାସ ସିଡ୍ୟୁଲ କାଷ୍ଟ ଫେଡେରେସନର ଯେ ଇ ପାଣି ସେ ପାଣି ଇଆଡ଼େ ସିଆଡ଼େ କାଏଁ ଯେ ହଉଛନ୍, ଆପଣମାନେ ଆସନେ, ଯେମିତି ପାଣି ଜମା ହେଇଗଲେ ନଦୀ ବନ୍ଧ ହେସି ଏବଂ ସେନେ ଆପଣ ବିଦ୍ୟୁତ ବାହାର ହେବା, କୃଷକମାନେ ସେଠି ଜଳସେଚନ ପାଇପାରବେ, କର୍ମ ନିଯୁକ୍ତି ହେଇପାରବା, ସେଭଳି ଆମର ବିଚାରଧାରା ସବୁବେଳେ ସମାଜ ପାଇଁ ବଞ୍ଚି ରହବା। ବାବା ସାହେବ ଆହ୍ୱାନ କରିଥିଲେ କି ସମସ୍ତେ ଲୋକ ଯଦି ଆମେ ଇଆଡ଼େ ସିଆଡ଼େ ହେମା, ଆମର ଘରକେ ଆମେ ନାଇଁ ଫିରମା ଏବଂ ବୁଦ୍ଧଙ୍କର ଧମ୍ମକେ ଯଦି ଆମେ ଗ୍ରହଣ ନାଇଁ କର୍ମା, ତାହେଲେ ଆମେ ଏକତା ନାଇଁ ପାରୁ। ସଂଘରେ ବି କୁହା ହଉଥିଲା, ବୁଦ୍ଧ କହୁଥିଲେ ଯେ ସଂଘର ନିଷ୍ପତ୍ତି ହଉଛେ ସେଟା ଶ୍ରେଷ୍ଠ ନିଷ୍ପତ୍ତି, ବ୍ୟକ୍ତିଗତ ନିଷ୍ପତ୍ତି ନାଇଁ। ସେ ବ୍ୟକ୍ତିର ଆଧାରେ କେତେବେଲେ ସମାଜ ନାଇଁ ଚଲେ। ସଂଘର ନିଷ୍ପତ୍ତିରେ ଯଦି ଚାଲବା, ସେ ସଂଗଠନ ସବୁବେଲେ ଦୀର୍ଘ ହେବା। ଆଉ ଅନୁଶାସନ ଭିତରେ ଯେନ୍ ମାନେ ରହବେ, ଅନୁଶାସନର ଶାନ୍ତି ଶୃଙ୍ଖଳା ବଜାୟ ରଖବାକେ ପଡ଼ବା। ତ ଆଜି ଯେନ୍ ମହା ବ୍ୟକ୍ତିତ୍ୱ ମାନେ ଆଜି ଆସିକରି ଏ ଆହ୍ୱାନ କରିଛନ୍ ଏବଂ ଏ କାର୍ଯ୍ୟକ୍ରମକେ କରିଛନ୍, ସେମାନକେ ମୁଇଁ କୋଟି କୋଟି ନମନ କରୁଛେଁ ଯେ ଆମର ସମାଜକେ ଏକତ୍ରିତ କରବା ଲାଗି ଇଟା ଗୋଟେ ପ୍ରୟାସ ହେ, ଗୋଟେ ରାଜ୍ୟ ଅଧିବେଶନ ହେଇଛେ ଏବଂ ଏଇ ରାଜ୍ୟ ଅଧିବେଶନରେ ଆପଣମାନେ ସମସ୍ତେ ଯାଇକରି ପ୍ରତ୍ୟେକ ଗାଁରେ, ପ୍ରତ୍ୟେକ ଜିଲ୍ଲାରେ ପୁରା ଏସବୁ ସଂଗଠନକେ ଲଗାଇବାକେ ପଡ଼ବା। କେବଳ SC ଖାଲି ଲଗାଇଲେ ନି ହୁଏ, ଆମେ STକେ ଯାଇକରି ବୁଝାଇବାକେ ପଡ଼ବା, OBC ଯାଇକରି ବୁଝାଇ ପଡ଼ବା। OBC ଲୋକ ଯଦି ନାଇଁ ଜାଗବେ, ତ ବ୍ରାହ୍ମଣବାଦ କେତେବେଲେ ନାଇଁ ଯାଏ। ଆଜି ବି जब OBC जागेगा तो ब्राह्मणवाद भागेगा ବୋଲୁଛନ୍। ସେଥିର୍ ଲାଗି OBC ଭାଇମାନେ ପୁରା ଯେନ୍ମାନେ ବି ଅହରହ ସଂଗ୍ରାମ କରିଛନ୍, ମୋର୍ ସାମନାରେ ବି ବସିଛନ୍ OBC ଭାଇମାନେ, ମୁଇଁ ସେମାନକେ ସଲାମ କରୁଛେଁ। ଆପଣମାନେ ଅନଲିମିଟେଡ ପୁରା ଚାଲନେ ଏବଂ ସବୁବେଲେ ସିଡ୍ୟୁଲ କାଷ୍ଟ, ମୁଇଁ ତ ଆଜି ଡିକ୍ଲେୟାର କରୁଛେଁ ଗୋଟେ ଅଲ୍ ଓଡ଼ିଶା ସିଡ୍ୟୁଲ କାଷ୍ଟ ଫେଡେରେସନରେ ଯେନ୍ ଯେନ୍ ସମୟରେ କୌଣସି ଭେଦଭାବ ନି ରହବାର ଅଛେ ଆମର ସଂଗଠନ ଭିତରେ, ଆମେ ସମସ୍ତେ ଏକତ୍ରିତ ହେଇକରି ଆମେ ଗୋଟେ ଶାସକ ଶ୍ରେଣୀର କେନ୍ତି ହେଇପାରମା ଏବଂ ବୁଦ୍ଧିଜୀବୀ ଶ୍ରେଣୀ କେନ୍ତି ହେଇପାରମା, ଇ ପ୍ରୟାସ ସବୁବେଲେ ରହୁ। କାହାର ଗୁଲାମୀ ହେବାର ନାଇଁ, ଭୋଟରେ ଗୁଲାମୀ ନାଇଁ କି କୌଣସିରେ ଗୁଲାମୀ ହେବାର ନାଇଁ ନା। ଆମକେ ପୁରା ନେତୃତ୍ୱ ନେଇକରି ଓଡ଼ିଶାରେ ସିଡ୍ୟୁଲ କାଷ୍ଟ ଫେଡେରେସନର ନେତୃତ୍ୱରେ ପୁରା ST, SC, OBCକେ ପୁରା ସାଥ ଦେଇକରି ତାଙ୍କର ଅଧିକାର, ସମ୍ବିଧାନ ଅଧିକାର, ମାନବ ଅଧିକାର ଲାଗି ଲଢ଼େଇ କର୍ମା। ଇ ଆଶା ବିଶ୍ୱାସ ନେଇକରି ଆପଣମାନଙ୍କ ଠାରେ ଅଳ୍ପ ସମୟ ଭିତରେ ମୋର ବକ୍ତବ୍ୟ ମତେ ସୁଯୋଗ ଦେଇଥିବାରୁ ମୁଁ ଅଲ୍ ଇଣ୍ଡିଆ ସିଡ୍ୟୁଲ୍ କାଷ୍ଟ ଫେଡେରେସନର କର୍ମକର୍ତ୍ତା ଏବଂ ବାମସେଫର ରାଜ୍ୟ ସଭାପତି ଧୀମାନ ପୀତବାସ ସେଠୀ ମହୋଦୟଙ୍କୁ ବହୁତ ବହୁତ ଧନ୍ୟବାଦ ଦେଇକରି ମୋର ବକ୍ତବ୍ୟକୁ ବିରାମ ଦଉଛେଁ। ଜୟ ଭୀମ। ସାମ୍ବିଧାନିକ ରାଷ୍ଟ୍ରପିତା ଡକ୍ଟର ବାବା ସାହେବ ଆମ୍ବେଦକର ଅମର ରହେ। ବିଶ୍ୱରତ୍ନ ବୋଧିସତ୍ତ୍ୱ ଡକ୍ଟର ବାବା ସାହେବ ଆମ୍ବେଦକର ଅମର ରହେ। ଜୟ ଭୀମ, ଜୟ ମୂଲ ନିବାସୀ, ଜୟ ମୂଲ ନିବାସୀ। ଧନ୍ୟବାଦ। ଜୟ ଭୀମ।